ຮັກເຮົາທີ່ເກີດທີ່ກໍ່ກະຍ້ອນວ່າ ຍ້ອນວ່າ ຍ້ອນບຸນພະລາເດ້ເນາະ ພາເຮົາມາພົບພໍ້. ໂອ້ຍ ເພິ່ນວ່າກະຍ້ອນວ່າບຸນພາລາເດ້ເນາະ ເພິ່ນວ່າ ເຮົາກະເລີຍມາພົບພໍ້ກັນ ມາເປັນຜົວເປັນເມຍກັນ ແມ່ນຢູ່ບໍ່ລະເຖົ້າ ເພິ່ນວ່າເນາະ. ຜົວກັບເມຍເພິ່ນຄຸຍກັນ ຟັງເພງຈາກລາຍການວິທະຍຸເນາະ. ໂອ້ ຟັງເພງຂອງພີ່ໃໝ່ ບຸນພະລານີ້ ມັນແມ່ນຄືຊີວິດເຮົາຢູ່ເດ້ເຖົ້າເນາະ ເພິ່ນວ່າ. ໂອ້ຍ ຊັ້ນໆເຮົາກໍບໍ່ໄດ້ມາເປັນຜົວເມຍກັນໃດ ເພິ່ນວ່າ. ເອີ ຂ້ອຍກໍວ່າຢູ່ ເພິ່ນກໍຄຸຍກັນເນາະ ຟັງວິທະຍຸວ່າພີ່ນ້ອງ. ມື້ນີ້ກໍອາກາດກໍດີໆ ຊະຕົວະລະເນາະ ມື້ນີ້ອາກາດດີຄັກດີແນ່ເນາະ. ໂອ້ຍ ບໍ່ໄດ້ພົບບໍ່ໄດ້ພໍ້ກັນມາຫຼາຍເດືອນເຕີບ ສາມີຜົວເນ່ຍ ບໍ່ໄດ້ສົ່ງການບ້ານມາຫຼາຍເດືອນແລ້ວ ອາກາດກະດີດີ ຝົນຕົກຟ້າຮ້ອງ ໂອ້ຍ ເພິ່ນວ່າ ອາກາດກະດີ ເພິ່ນກະຢາກຄຶດ ເມຍເພິ່ນກະຢາກຄຶດເຖົ້າໆ ເພິ່ນວ່າ ດຽວແລງມື້ນີ້ເດີ ຂ້ອຍຊິຈັດໃຫ້ເຈົ້າຈັກສອງດອກ ເພິ່ນວ່າ ເຈົ້າບໍ່ໄດ້ສົ່ງການບ້ານຂ້ອຍມາຫຼາຍເດືອນແລ້ວເດ້ ເພິ່ນວ່າ. ເອີ ວ່າຊັ້ນ ແຕ່ວ່າເຈົ້າຕອບຄຳຖາມຂ້ອຍໃຫ້ໄດ້ສອງຂໍ້ເດີ ຖ້າເຈົ້າຕອບຖືກເນ່ຍ ຂ້ອຍຊິຈັດໃຫ້ສອງດອກເລີຍ ເພິ່ນວ່າເນາະ. ຖ້າເຈົ້າຕອບຄຳຖາມຖືກ ເພິ່ນວ່າ ເພາະວ່າເຈົ້ານີ້ບໍ່ໄດ້ສົ່ງການບ້ານມານານແລ້ວ ວ່າຊັ້ນ ມາໂດນແລ້ວ. ເອີໆ ເພິ່ນວ່າ ເມຍເພິ່ນກໍເລີຍຖາມເນາະ ເອົາ ຂ້ອຍຖາມເຈົ້າເດີ 5 ບວກ 5 ເປັນເທົ່າໃດ ວ່າຊັ້ນ. ຜົວກໍຕອບວ່າ ເປັນແປດ ວ່າຊັ້ນ. ຜິດ ວ່າຊັ້ນ. ບາດທີນີ້ເນາະ ເມຍເພິ່ນກໍເລີຍຄຶດ ຫຼືຊິຖາມຍາກໄປວະ ເພິ່ນວ່າ. ເອົ້າ ຖາມໃໝ່ ໃຫ້ໂອກາດ 1 ບວກ 1 ເປັນເທົ່າໃດ? ເປັນສີ່ ເພິ່ນວ່າ ຜົວວ່າເນາະ. ທາງເມຍລະວ່າ ໂອ້ຍ ຈະແມ່ນປຶກກະເດືອກກະດໍຜົວນີ້ ກະເລີຍບໍ່ໄດ້ຈັດຈັກດອກເລີຍພີ່ນ້ອງ. ຈະແມ່ນມຶງປຶກຄັກເນາະ ບັກປອບມຶງເອີຍ ເພິ່ນວ່າເນາະ. ຜິດຫວັງຢ່າງຂະໜາດໜັກ ຈະແມ່ນປຶກຄັກປຶກແນ່ເນາະ. ກະເລີຍບໍ່ມີຫຍັງເກີດຂຶ້ນ ສາມີຜົວກະເລີຍບໍ່ໄດ້ສົ່ງການບ້ານເມຍ. ອາກາດແຮ່ງດີຢູ່ຄືນນີ້ເນາະ ເພາະວ່າຜົວເພິ່ນຕອບຜິດໝົດເດ້ທັງສອງຂໍ້ເດີ. ໂມໂຫຜົວ ໂອ້ຍ ຈະແມ່ນມຶງປຶກຄັກປຶກແນ່ ເຮີ້ຍ ເພິ່ນວ່າ. ຍິ່ງອາລົມດີໆຢູ່ມື້ນີ້ ເພິ່ນວ່າ ເລີຍອາລົມເສຍ ເລີຍຕອບຜິດເນາະ. ຫຼາຍມື້ຕໍ່ມາບາດນີ້ເນາະ ຫຼາຍມື້ຕໍ່ມາ ຜົວກໍເລີຍວ່າ ເມຍ ເມຍ ເຖົ້າໆ ຂ້ອຍຢາກກິນເບຍຈັກຂວດນີ້ນາ. ບໍ່ໄດ້ດອກ ມັນເສຍສຸຂະພາບ ແລະທີ່ສຳຄັນເນ່ຍ ມັນເສຍເງິນນຳ ວ່າຊັ້ນ ເມຍວ່າ. ໂອ້ຍ ຂ້ອຍຂໍຈັກຂວດແດ່ເທີນ ຂ້ອຍເຮັດວຽກເມື່ອຍ ຂ້ອຍກະໄດ້ເງິນໄດ້ຄຳມາທຸກບາດທຸກສະລຶງ ຂ້ອຍກະໃຫ້ເຈົ້າໝົດ. ເຈົ້າຊື້ເບຍໃຫ້ຂ້ອຍຈັກຂວດແດ່ ວ່າຊັ້ນ ຂ້ອຍຢາກກິນເບຍຈັກຂວດ ວ່າຊັ້ນ ຜົວວ່າ. ບໍ່ ບໍ່ ວ່າຊັ້ນ ຜົວກໍວ່າ ໂອ້ຍ ໃຫ້ຂ້ອຍກິນແດ່. ຈົນສຸດທ້າຍເມຍກໍເລີຍວາງແຜນ ເອົາຈັ່ງຊີ້ ເພິ່ນວ່າ ຖ້າເຈົ້າຕອບຄຳຖາມຖືກ ຂ້ອຍຊິຊື້ໃຫ້ຂວດໜຶ່ງ ເພິ່ນວ່າ. ຄິດໃນໃຈວ່າຈັ່ງໃດຜົວມັນກໍບໍ່ໄດ້ກິນດອກ ເພາະມັນປຶກ ເພິ່ນວ່າ ມັນປຶກ. ມື້ກ່ອນຖາມມັນ 5 ບວກ 5 ມັນກໍວ່າໄດ້ແປດ. ຖາມຜົວ 1 ບວກ 1 ມັນວ່າໄດ້ສີ່. ຊິຖາມມັນຍາກໆມື້ນີ້ ຖ້າແມ່ນເຈົ້າຕອບຖືກນະ ຂ້ອຍຊິໃຫ້ເບຍຂວດໜຶ່ງ ວ່າຊັ້ນເນາະ. ເພິ່ນຊິຖາມຍາກໆ ມື້ນີ້ຊິຖາມຜົວຍາກໆເນາະ. ອ້າວ ຖ້າເຈົ້າຕອບຖືກ ຂ້ອຍຊິໃຫ້ເບຍເຈົ້າຂວດໜຶ່ງ. ຖາມມາ ຜົວວ່າ 120 ບວກ 120 ເປັນເທົ່າໃດ ວ່າຊັ້ນ. ທາງເມຍເພິ່ນກໍຍິ້ມນ້ຳໃຈ ໂອ້ຍ ສົງໄສມັນຕອບບໍ່ຖືກແລ້ວລະ 1 ບວກ 1 ມັນຍັງຕອບບໍ່ຖືກ ວ່າຊັ້ນເນາະ. 120 ບວກ 120 ເປັນເທົ່າໃດ ວ່າຊັ້ນ. ຜົວກໍຕອບແບບບໍ່ຄິດ 240 ວ່າຊັ້ນ. ເມຍວ່າ ຮະ ວ່າຊັ້ນ. ສຸດທ້າຍລາວກໍໄດ້ກິນເບຍຊະຕົວະເນາະ ພີ່ນ້ອງເນາະ. ເອົ້າ ມື້ນັ້ນມັນຄືຕອບບໍ່ຖືກ ເພິ່ນວ່າເນາະ. ຈັກແລ້ວ ເພິ່ນວ່າເນາະ. ລາວກໍເລີຍໄດ້ກິນເບຍເນາະ ພີ່ນ້ອງເນາະ. ລາຍການ ພີ່ນ້ອງ ລາຍການ Flora Network นะคะ ขอบคุณทุกเครือข่ายทุกสถานีกับการเกาะสัญญาณรายการของเรา ดีเจหย่อนะคะ และก็ขอบคุณทางด้านของบริษัทห้างขายยาเทพประทานพร ຈຳກັດ ค่ะ ພີ່ນ້ອງค่ะ ເບິ່ງຍັງລາຍການຊົ່ວໂມງນີ້ค่ะ. ไปสวนสุขภาพ ไปเต้นแอโรบิก ออกกำลังกายสักหน่อย ดีจังเลย การออกกำลังกายดีต่อสุขภาพ และอย่าลืมออกกำลังกายเพื่อสุขภาพกันนะคะ เมื่อมีอาการท้องผูก ยาระบายมะขามแขกตราลิลลี่ 7 เป็นยาแผนโบราณ ผลิตจากสมุนไพรธรรมชาติ เป็นยาระบาย บรรเทาอาการท้องผูก รับประทานครั้งละสองแคปซูลก่อนนอน ยาระบายมะขามแขกตราลิลลี่ 7 เป็นยาระบายบรรเทาอาการท้องผูก มีจำหน่าย ຳໜ່າຍຕາມຮ້ານຂາຍຢາທົ່ວໄປ. ຄຳເຕືອນ, ຫ້າມໃຊ້ເປັນຢາລົດຄວາມອ້ວນ ຫຼື ຢາລົດນ້ຳໜັກ.